དུར་དར་ཤན་ཀེན་དྲ་ལེ་གཟིགས་མོ་པ་ལྷན་རྒྱས་ལ་ཇུ་ལེ། ལྷན་རྒྱས་དེ་རིང་ང་ཞ་ཞིང་བད་པའི་ཌིག་རི་མེ་རི་ཀོར་ཌིང་ངི་ཕི་ཡ་པ་དུ་མི་KVK་སི་ཊེ་ཤན་ནི་ཀ་ནེ་ཞུ་ཨིན་ཅིག་ཨིན། ལྷན་རྒྱས་ཏེ་ནེ་རྒྱ་གར་གང་པོའི་ནང་ཞིང་བད་ས་བད་དི་ལས་སི་ཕི་ཡ་ཏེ་ནེ་ང་ཏང་ངི་ལས་ཁུངས་སྣ་ཚོགས་ཤིག་ཕྱག་ལས་གང་ཤན་ཅིག་མཛད་དེ་ནོག། ཏེ་ནང་ནེ་ཅིག་ཅིག་ཀྲི་ཤི་བི་གྱཱན་ཀེན་དྲ། འི་ཀྲི་ཤི་བི་གྱཱན་ཀེན་དྲ་ཡང་ན་KVK་བོ་ང་ཏང་UT་ལ་དྭགས་སི་ནང་ཏེ་ནེ་གཙོ་གནད་བཞི་ཡོད་དེ་ནོག། གཉིས་པོ་ཌིས་ཊ੍రిག་ཀར་གིལ་ལི་ནང་ཡང་གཉིས་པོ་ལེ་ཌིས་ཊ੍రిག་གི་ནང་། ཏེ་ནེ་ཀར་གིལ་ལི་ཏེ་ནེ་ཡང་གཙོ་གནད་ཅིག་ཅིག་པོ་KVK་པ་དུམ་ཨིན་ནོག། ཡང་དག་ས་ངའི་དུན་ལ་ཀྲི་ཤི་བི་གྱཱན་ཀེན་དྲ་པ་དུམ་མི་ཏེ་ནེ་སབ་ཇེཀྚ་མེ་ཊར་སི་པེ་ཤ་ལིསྚ་ཌོག་ཊར་ཤབ་བིར་ཧུ་སེན་བཞུགས་ས་མཛད་དེ་ཡོད། ཌོག་ཊར་ཤབ་བིར་ཧུ་སེན་ལ་ངས་ཇུ་ཞུ་ཨིན། ཇུ་ལེ། སབ་སེ་པེ་ལེ་ངས་ང་ཏི་དུར་དར་ཤན་ལ་མ་ན་འདི་KVK་ཀར་གིལ་སེ་ཀེནཌ་ཟངས་དཀར་ཡང་མོསྚ་ཝེལ་ཀམ་ཟེར་རེད། ཨོར་ཡང་ད་ང་བོཧོད་བོཧོད་ཤུཀ་རི་ཡ་ཟེར་རེད་ང་ཏི་KVK་ཀར་གིལ་སེ་ཀེནཌ་ནི་ཏརཕ་ནེ། ཨ་པ་འདི་ཀ་ད་རེ་ང་ཏི་KVK་ཀར་གིལ་སེ་ཀེནཌ་ཨེས་ཊེབ་ལིཤ་སོང་སེ་2018་ང་ན། དུ་བ་ཙ་སྣ་ལ་ང་ཏི་ཡང་རི་སརཆ་སི་ཊེ་ཤན་ཨིན་མིན། དེ་སྟིང་ནེ་2018་ངི་སྟིང་ངི་ཀ་ན་ང་ཏི་KVK་ཕུལ་ཕང་ཤ་ནལ་ལ་ཡོང་སེ་འདི་ཀ་ལས་ཅོ་ནོག། ད་ང་ཏི་KVK་ཀར་གིལ་སེ་ཀེནཌ་ཟངས་དཀར་རི་ང་ཏི་KVK་མེན་མེན་ཌེཊ་པོ་དེ་ཨིན་ཀི་ཨེག་ཏོ་ང་ཏི་ཕར་མར་ས་ཀ་ཊེ་ནིང་ཏང་ཆ་ལག་ཤེས་ལབ་ཆ་ཁོང་ང་ག་ཙོགས་ཀ་ཚོད་མ་སྤོ་ཅིན་ག་ཊའིམ་མི་ཀ་སྤོ་ཅིན་བ་ཀ་ཏུན་ཤེས་ཤུག་པར་གོ་ཤ། དུ་ན་ད་རེ་ནམ་ཟ་ནོག་ཧར་ཇ་ག་ང་ཏི་བ་ཧེར་སི་ཊེཊ་ས་ཀ་ཡ་བ་ཀི་ཀན་ཊི་རི་ས་ཀ་ནོག་ཧའི་ལི་ཨེཌ་ཝཱནས་ཊེཀ་ནོ་ལོ་ཇིས་ཡོང་སོད་ད་རེ་ནམ་ཟ་ནོག། བཊ་དེ་ཊེཀ་ནོ་ལོ་ཇིས་ང་ཏི་ཏི་ཊྲའི་བལ་ཕར་མིང་ཀོ་མུ་ནི་ཊིས་ཡང་ཏི་ཙོགས་རི་མོཊ་ཨེ་རི་ཡ་ནང་ནོག་དུན་ཚག་དང་ཕར་མར་ལ་ཤེས་པ་མེད། ཆ་ན་ང་ཅི་ཡང་མེན་ཌེཊ་ཅིག་ཅིག་ཏི་ཊེཀ་ནོ་ལོ་ཇིས་སུན་ཁྱོངས་སེ་ང་ཏི་ཏི་ཡུལ་ཡང་ཏི་ཙོགས་ཐག་རིང་ཇ་ག་ཡང་ཁྱོངས་སེ་ཏི་ཕར་མར་རི་ཕིལཌ་ཀ་ཅིག་དུ་ན་སི་ཊེ་ཤན་ཁུ་རི་ཀ་ངིས་དུ་ཙོགས་ཀ་ཁོང་ང་ཏི་ཨེག་ཊྲའི་ཡལ་བེ་ཤིག་ག་པེ་ལ་ཏི་ཊེཀ་ནོ་ལོ་ཇི་ཀ་མི་ཡབ་ཆེན་དུ་མིན་དུ་བ། ཏེ་ཊེཀ་ནོ་ལོ་ཇི་ཡོང་ཅིན་ཇེ་སེ་ཀི་ཡ་རང་ཇེ་སེ་ཀི་ང་ཏི་ཏི་ཀ་པྲོ་ཊེག་ཊེཌ་སི་ཊྲག་ཅར་སི་ཐོང་ངད། ཡ་མེན་ན་ང་ཏང་མལ་ཆིང་ཡོང་ཅིན་ཏེ་ནག་པོ་ཤུ་ཐིང་ཆ། ཡ་མེན་ན་ཧའི་ལི་ཧའི་བི་རིཌ་ཝེ་རའི་ཊིས་ཡོང་ཅིན། ཏེ་ཝེ་རའི་ཊིས་སུན་ང་ཏི་ཏི་ཇ་ག་ནུ་མ་ན་ཀ་ཕི་ཐོང་མ་མེད། ཨོར་ཌའི་ཝར་སི་ཀྲོབ་མ་ལབ་ཚོད་མའི་ཟ་ཁྱེས་ཁོ་ན་ཨ་ལག་ཨ་ལག་ཊའིབ་ཡོང་ཅིན། ཏེ་ལ་སོན་ང་མ་ང་ཅི་KVK་མེན་མེན་ཌེཊ་པིན་དུ་ནུ་ཁོང་ཨེགས་པོ་ཇར་བི་ཟིཊ་ཅོ་ཆ། ཡང་ཏེ་ཇ་ག་ཡོང་ཇ་པེ་མ་ན་ལེགས་སེ་ལེགས་མོ་ལས་འགྲུལ་ཡོད། ཏེ་ཇ་ག་ནི་ཀ་ང་ཏི་ཕར་མར་ས་བི་ཟིཊ་བ་ཁྱེར་ཆ། ང་ཅི་མེན་ལ་ཞིག་ཞིག་ང་ཅང་ཕར་མར་རི་ཕིལཌ་ཀ་སོང་སེ་བི་ཟིཊ་ཅོ་ཆ། ཁོང་ག་ཙོགས་པ་རི་ཤ་ནི་ཡོང་དུག་ག་ཙོགས་སབ་ཛི་ཅོ་ཆ་སང་ཡ་ཞིང་གེད་བ་ཁེ་སང་ནུག་ཡ་བ་ཀི་ཡང་ཨི་ཝན་ང་ཏི་ཨ་ནི་མལ་ཇེ་སེ་ཀི་ང་ཏི་ཇ་ནུ་ཝར་ཡོང་། འོ་དེ་ཅི་སང་ཅི་པ་རི་ཤ་ནི་དུག་ཁོང་ཌོར་ཊུ་ཌོར་སོང་སེ་ང་ཅི་ཁོང་ར་བོ་ཨིན་ཊ་རེག་ཤན་བ་སེ་ཁོང་ར་བོ་འདི་སྤེ་ར་ནི་ཀ་ཧ་གོ་དང་སེ་ཁོང་ང་ཏི་ཉན་མི་ཚར་པོ་ན་འདི་ཞུ་སེ་ན་ནུག་ང་ཏི་འདི་ཟ་མིན་དར་ཡང་ནུག་ཁོང་ཀ་མི་ཡབ་བི་ཕི་ང་ཅི་མེན་མག་སད་པོ་དེ་ནན་KVK། ང་ནི་སྟོན་ཐོག་ཀུན་ཉམ་པོ་ཉམ་པོ་བ་དེ་ནང་ཞིང་བད་པ་ཀུན་ལ་ཡང་སོ་མ་སྟོན་ཐོག་ཀུན་ནང་བ་ཅེས་སི་ངེ་ཞ་རང་ངི་ཏེ་ནེ་ཐབས་ཀུན་ཀོ་ལ་འགྲོ་བ་ཅི་མོལ་ལ་མཛད་དེ། ད་རེ་ང་ཅི་འདི་ཇ་ག་ཡང་ནུག་ཁཱས་ཀར་ང་ཅི་ཨེ་ཌོབ་བ་སོད་ཨེག་བི་ལེཇ་ཞིག་ཇེ་སེ་ཀི་ང་ཏི་ལུག་ནག་ཡང་ན་སུར་ལེ་ཟེར་བའི་ཇ་ག་གོ། སུར་ལེ་ཡོང་། སུར་ལེ། ཀ་ས། འདི་ཇ་ག་ང་ཅི་ཨེ་ཌོབ་བ་སོད་ཨི་ཝན་ང་ཏི་ཡང་འདི་པེ་རི་ཕེ་རི་ཡང་ནུག་ཇ་ག་ཁ་ཅིག་གོ་དུ་ནང་ཨེ་ཌོབ་བ་སོད། སི་པེ་ཤ་ལི་ང་ཅི་འདི་མ་ཊར་རི་ཕིལ་ལ། ཡ་ལེ། མ་ཊར་ང་ཏི་ལོ་ཀལ་པོ་མ་ཨ་མར་ཀེཊ་ཡང་ནུག་ཨིད་ན་ཀོ་མར་ཤ་ལའིཛ་ལེ་ཝལ་ལི་ཀ་ཁོང་བཙོང་མི་འདུག་ཆ་ཟེར་བ་ན་དེ་ཅིག་པྲོ་ཌག་ཤན་ཅིག་ཡོང་མ་མི་འདུག་ཆ་ན་ང་ཏི་འདིར་མེན་མག་སད་པོ་འདུག་ང་ཏི་ཞིང་ཨ་གར་ཁ་རབ་ཆ་ན་ཡ་ཞིང་དོད་མ་དོད་ན་དུ་སི་རིབ་ཤིཕ་ཊ་ཅོ་ཕི་ཡ། མ་ལབ་དེ་སྣ་ལ་ནས་བཏབ་སོད་པིན་དེ་སྟིང་ནེ་དེ་ཀ་མ་ཊར་བཏང་སེ་དེ་སྲན་མ་བཏང་སེ་དེ་ཞིང་པོ་ལེགས་མོ་ཅོ་ཕི་ཡ། ཨ་སི་ལི་སའིན་ཊི་ཕིག་ལི་དེ་ལས་པོ་མ་ལེགས་མོ་ཨིན། བཊ་དེ་ནེ་ཉམ་པོ་ཉམ་པོ་ང་ཏི་ཀོ་ཤིཤ་པོ་བ་ཅར་གོས་ཀི་དེ་ཀ་ན་རོ་ཛ་གར་ཞིག་ཡང་བིང་ཆ། མིན་ལ་པེ་ནེ་གང་ཆ་ཟེར་ན་ཨ་ཇ་ཀལ་པུ་ར་ང་ཏི་སོ་སའི་ཊི་དེ་ན་པེ་ནེ་ཀ་ཌི་པེནཌ་ཡོད། ཆ་ན་དེ་ཕི་ཡ་ང་ཅི་ལུག་ནག་ཡང་ནུག་ཨེག་2019་ཀ་ནལ་ཏེ་ང་ཅི་ཨེག་ཨེ་ཌོབ་བ་སོད་དེ་ཡང་ནུག་ང་ཅི་སུར་ལེ་ཟེར་བའི་ཇ་ག་ཡང་ནུག་ང་ཅི་པི་ཝེ་རའི་ཊི་ཁ་ཅིག་བཏང་སོད་དེ་ཡང་ནུག་ཨར་ཀེལ་ཟེར་ཁན་ཅིག་མོ་ཏི་ཟེར་ཁན་ཅིག་ཆ་ན་ཨི་ཝན་ང་ཏང་ཡང་ཕིའུ་ཅར་ཡང་ནུག་དེ་ཕར་མར་པོ་རང་ཀ་ཏུ་ཐུག་ནེ་ཨི་ཝན་ཁོ་དིང་པ་དུ་མ་ཡོང་སོད་ཨ་གར་ཁོ་ཡོད་པེ་ནེ་ཀ་ཏུ་ང་ཏི་ཁོང་ཨིན་ཊྲོ་ཌིའུས་བེད་པ་ང་ཅི་ན་ནིང་ཁོང་ང་ཨན་ཌར་ཊྲའི་བལ་སབ་པི་ལན་ནི་ཏེ་སི་ཀིམ་མི་ཏེ་ང་ཅི་ཁོང་པུ་ར་ཨིན་ཊར་ 20-25་ཨེག་ཧའུས་ཧོལཌ་ཁོང་ང་ཅི་པུ་ར་དེ་མ་ཊར་བཏང་སྤིན། ཨར་ཀེ་ལི་རིགས་སི། ཨར་ཀེ་ལི་རིགས་སི། ཀ་ས། ཆ་ན་དེ་ཚེ་ཁོང་བམ་པར་ཀྲོ་པིང་ཡོང་ཁོང་ཨི་ཝན་ཨེགས་པོརཊ་ཅོས་ཕརསྚ་ཨེ་ཝར་ང་ཏི་ཧིས་ཊྲི་ཡང་ཨིན་དེ་ཟངས་དཀར་ཨེ་རི་ཡ་ན་ཨི་ཝན་དེ་སུར་ལེ་ཟེར་བའི་ཇ་ག་ན་ནུག་फार्मर ལ་ང་ཅི་ཨིན་ཊ་རེག་ཤན་བད་ཨི་ཝན་हमारा एग्रीकल्चर की तरफ से या फार्मर खुद दी ང་ཏི आजकल government of India के एक डिमांड है, एक टारगेट है कि 2025 तक प्योर ऑर्गेनिक बनाने का। तो दो ཙོགས་ཨེ་རི་ཡ་ན་ནུག कभी इन्होंने ये और इनऑर्गेनिक फर्टिलाइजर ཟེར་ཁན་को उनको पता ही नहीं है और देखा भी नहीं, तो कभी इन्होंने ये किया ही नहीं। ཆ་ན་ང་ཅི་ཁོང་ཕི་ཨེག་པྲོ་སི་ཇར་ཞིག་ད་རེ་སྤྲོད་ལེ་ནོག་कि उनको एक ऑर्गेनिक सर्टिफिकेट मिल जाए। देन ཙོགས་ལ आपने टो और जैसे कि हमारा नस बोला, तो फिर आपका हमारा ये फर्स्ट एवर और एक सक्सेस स्टोरी है ང་ཏི་टुंगरी इलाके ना। टुंगरी। हाँ, टुंगरी ना। ཁྱིམ་ཚེས་ཨོ་ཁྱིམ་ཚེས་ད་ཁོ་རི་ཀ། ཀ་ས། ཏོ་ང་ཅི་དེ་ནོ་ཁོང་ཨེག་བི་ཊི་ཝེ་རའི་ཊི་ཀ་དེ་ཁོང་སྟངས་སྤེན་ཁུན་ཏང་ཡང་ཕར་མར་ལ་ཨིན་ཕིའུ་ཅར་ང་ཏང་ཐུག་ནོ་ཁོང་ཏོ་ཨིན་ཊ་རེག་ཤན་བེ་ཆ། ཁོང་ང་ཏི་ཨམ་ལོ་ཀལ་མེག་སི་མམ་ 2 ཀུན་ཊལ་ཡ་ 1.5 ཀུན་ཊལ་ཅིག་པར་ཀ་ནལ་ཡོང་ན་ཀ་ཏོ། སོ་རི་ 3 ཀུན་ཊལ་པར་ཧེག་ཊེར་ཡོང་ན་ཀ་ཏོ། 2 ཀུན་ཊལ་པར་ཧེག་ཊེར་ཡོང་ན་ཁོང་ང་དེ་ཇ་གེ་ཀ་ཌ་བལ་པོང་ནོ་ཙུག་དེ་ཝེ་རའི་ཊི་སང་ནོག། ཨི་ར་ཤ་མ་བད་ཅེས་པོ་ནམ་ཞིག་ནེ་འགོ་ཟུག་ཡང་ཏེ་ནེ་ང་ཏི་ཞིང་བད་པ་གུན་ནི་ཨི་ཐོག་ག་ཀ་ཟུག་གོ་འགྲོ་བ་ཡིག་ལེན་འདུག་གོང་ལེ། འདི་ར་ཇ་མ་ཁོ་རང་ནོ་ཝེ་རའི་ཊི་ཁ་ཤས་ཡོང་ཅིང་ཇེ་སེ་ཀི་ང་ཏི་བ་དར་བ་ཟེར་མ་ན་མེན་ལེགས་ན་པོ་པུ་ལར་ཨིན་ར་ཇ་མ་ཕི་ཡ། ཆ་ན་ང་ཏི་འདི་ལ་དྭགས་ཡ་ནོག་དང་ར་ཇ་མ་ཕི་ཞག་ཅིག་ཊའིམ་པོ་ཁྱེར་རེ་དགོས་པད། ཨེས་ཀམ་པེར་ཊུ་ཏེ་ཁོ་རང་ནོ་ཏེ་ཀྲོབ་ཏེ་ར་ཇ་མ་ཊའིབ་ཝེ་རའི་ཊི་ན་ནོ། ལེགས་ན་ཝ་ཀད་ཨ་ལག་ཨ་ལག་ཝ་ཀད་ཡོང་དགོས་ཤིན་ཚད་ཁྱེར་རེ་དགོས་ཤིན། ཆ་ན་ང་ཏི་འདི་ལ་དྭགས་པོ་ན་ཇམ་མུ་དེ་ཊེམ་པ་རེ་ཅར་པོ་མ་ལབ་ལག་བྷག་ཀམ་ཕོར་ཊེ་བལ་མ་ལབ་བར་མེ་ཞིག་ཆ་མི་འདུག། ཆ་ན་ང་ཅི་འདི་ཞག་ཡང་ནོ་ང་ཏི་ར་ཇ་མ་ཇེ་སེ་ཀི་ང་ཏི་འདི་ཨ་ནུ་པམ་ཟེར་ཅི་འདི་ཝེ་རའི་ཊི་གི་རང་འདི་ས་ཁྱད་དུ་ནི་གི་ཐོང་ཅིན་ང་ཅི་འདི་གི་ཨིན་ཊྲོ་ཌིའུས་བ་སོད། ཨི་ཝན་ཕར་མར་རི་ཕིལ་ཌ་གང་ང་ཅི་བཏང་སོད། ཕར་མར་རི་ཕིཌ་བེག་གང་ལེགས་ན་ལེགས་མོ་ཞིག་ང་ཅི་པི་ལན་ཊ་ཅིག་ཅིག་ང་ཏི་སྣ་ལ་འདི་ཞག་ཡང་ནོ་འདི་ར་ཇ་མ་ཅི་ཡོད་ཟེར་བ་ན་ཁྲི་བཏང་སེ་ང་ཏང་ཤེས་སེ་ས་ག་དེ་གི་སྐུད་པེག་བཏང་སེ་ཐོག་གུན་ནི་ག་བཏང་ངེད། ཡ་ཚིག་པ་བཏང་སེ་ཚུ་ཤིང་བཏང་སེ་དེ་ནི་ག་བཏང་། ཆ་ན་དུ་ལ་ཡང་ཨེག་ཨེགས་ཊྲ་ལེ་བར་དགོས་སེ་ནི་ཚུག་ཡ་དང་ནོ་ཡིལ་ཌ་པོ་ཀམ་ཡོང་ནོ་ཚུག། ཆ་ན་ད་རེ་ང་ན་ཨིན་ཊྲོ་ཌིའུས་ཤི་བ་སོ་དེ་ཡང་ནོ་ང་ཏི་ཨ་ནུ་པམ་ཟེར་ཁན་ཝེ་རའི་ཊི། ཆ་ན་ཁོ་མ་ན་འདི་ཚོ་ག་སྐུད་པ་བཏང་ཆ་བཟང་ཆ་དགོས་ཤ་མེན། ཆ་ན་ཁོ་སི་རིབ་ཧའིཊ་ཡོང་ཆེན་ 1.5 ཕུཊ། ཨོར་ཨེག་པི་ལན་ཊ་ཀ་ 3-3 ཀི་ལོ་ཁོའི་ཀ་འདི་ན་ཕལ་ཁུར་ཆེན་ཕ་རེཤ་བིན་ཁུར་ཆེན། ཆ་ན་དུ་འདི་ཝེ་རའི་ཊི་དུ་ཙོགས་ཤིན་གི་ཇི་ཏ་ན་ཡ་རེས་ཧར་ཝེསཊ་ཅོད་ཨེཊ་ཨེ་ཊའིམ་མར་ཀེཊ་ང་ཏང་སབ་ལའི་ཆ་ཙམ་ང་ཏི་མར་ཀེཊ་ཡང་ནོ་ཝེ་ཇི་ཊེ་བལ་ཀ་ཕི་ཤོར་ཊེཇ་ལུས་སེ་འདུག། ཆ་ན་ཀོ་ཤིཤ་བུ་དེ་ཡོད་ཀི་ང་ཏི་ཕར་མར་ཁོ་རི་ཨེག་ཨོར་གེ་ནིག་ཝེ་ཇི་ཊེ་བལ་ཅིག་མར་ཀེཊ་ཡང་ལེབ་ཅུག། ཨོར་ཨི་ཝན་ཕར་མར་ཁོ་ཏང་སེལཕ་སབ་ཕི་ཤེནཊ་ཁོ་ཏི་ཕི་ཟ་ཆ་སེ་ཕི་ང་ཅི་འདི་ཝེ་རའི་ཊི་བ་ཚོ་ཏ་ཀི་ཁོའི་ཀ་ན་ཨོན་ਦ་སྤོཊ་ང་ཏང་བ་ཟར་རང་ནོ་ཁྱེར་རེ་འདི་ཅིས་པོ་སེལ་ཨའུཊ་བ་ཆ། ཆ་ན་དུ་ང་ཏི་ར་ཇ་མ་འདི་ར་ཇ་མ་ང་ཏང་ཕ་རེཤ་ཟ། ཨོར་སེ་ཀེནཌ་ལི་ང་ཏི་ཀར་གིལ་ལ་དང་འདི་སག་པའི་ང་ཏི་འདི་ཟངས་དཀར་རེ་རང་དུ་ཕར་མར་རེ་དང་འདི་པྲེག་ཊིས་པོ་མ་བ་འདུག་འདི་ཨ་ནུ་པ་མི་ཀ་ན་ཀི་ཁོ་སྐམ་ཤུགས་སེ་སྟེང་ན་དང་ན་དཱལ་པོ་ཕིང་སེ་རྒུན་ལང་ཟེ་ཕི། ཆ་ན་བ་ཀི་ང་ཏི་ཡོག་སའིཌ་ཌིས་ཊྲིཀ་ཀར་གིལ་ཁོ་ཀེ་བི་ཀེ་ཏ་རབ་ན་ཁོ་དུ་ཕར་མར་རེ་ཏར་ལེ་ཝེལ་གང་བ་སེ་འདུག་ཀི་དུ་གང་མ་ཕིང་སེ་སྐམ་ཤུགས་སེ་དེ་སོ་ནང་ཞག་ཆ་བ་ཟར་ལ་བཙོང་ཆ་ཨི་ཝན་རྒུན་ལ་རང་ཀན་ཛུམ་མི་ཕིང་ཁོང་ཡུ་ཤེས་འདུག། ད་ང་ཏང་པོ་ལི་ཀལ་ཅར་ཡ་གི་རིན་ཧའུས་ཀལ་ཊི་ཝེ་ཤན་ནི་ཕྱོགས་ལ་སྐྱོད་ན་ཏེ་ནེ་ང་ཏང་མདུན་ཁོ་རང་ནེ་གི་རིན་ཧའུས་མ་ཆེན་མོ་གཅིག་གཉིས་གསུམ་འདུག་གོང་ལེ། ཀ་བེ་ན་ཟ་གོན་ནང་ཡང་མ་ནེ་ཁི་ར་ཊའིབ་ཅིག་དང་མང་པོ་ཡོད་དེ་འདུག་པའང་ལེ། ཨི་གི་རིན་ཧའུས་པེ་ཀ་ཀ་ཟུག་ལག་ལེན་ཅིག་འདུག་ལ་དེ་ཡང་དང་དེ་རིང་ཡང་ང་ཏི་ཟངས་དཀར་པ་ཞིང་བད་པ་གུན་ནི་ཨི་ཐོག་ག་ཏེ་ནེ་ཀ་ཟུག་ནང་ཨེག་སལ་འདུག། གི་རིན་ཧའུས་ཀ་ང་ཅས་ཀ་ཕི་ཧ་གོ་ཏང་ནོ་ཕར་མར་ལ་ཆ་ཙམ་ན་གི་རིན་ཧའུས་ཨེག་ང་ཏི་ཨེག་ཨར་ཊི་ཕི་ཤལ་ནེ་ཡང་མོ་ཌི་ཕའི་བ་ཁ་ནེ་ཡང་སི་ཊྲག་ཅར་ཅིག་ང་ཏི་ཅོ་ཁན་ཅིག། ཆ་ན་དེ་ཊེམ་པ་རེ་ཅར་སབ་སེ་ཛ་དཱ་ཛ་རུ་རི་ཨིན། ཨེག་ཧིའུ་མི་ཌི་ཊི་ཡོད་ད་ཊེམ་པ་རེ་ཅར་ཡོད་དེ་ཅིས་པི་ཀ་ང་ཏི་ཨམ་ཟ་མིན་དར་རུན་ལ་དེ་ཁ་ཡལ་མ་བཞག་པ་མི་འདུག། ཆ་ན་དེ་ཅིས་སུ་ནི་ཡང་ང་ཅས་སོ་མ་སོ་མ་ཨིན་ཊྲོ་ཌིའུས་བ་སིན་དེ་ཡང་ནོ་ཁ་ཅིག་ཡོང་ཅིན་གི་རིན་ཧའུས་སི་ནང་ཁུལ་ལི་ཏང་མེ་ཕི་ཡ་ཁོ་རང་ཝེ་རའི་ཊི་ཡོང་ཅིན། ཨོ་པན་ཕིལ་ཌ་ཡང་ཏང་མེ་ཕི་ཡ་ཁོ་རང་ཝེ་རའི་ཊི་ཡོང་ཅིན། དེ་ཅིས་སུ་ཁ་ཡལ་བཞག་པོ་རུ་ཤིན་ང་ཏི་ཨམ་ཕར་མར་རུ་ནི་གར་ན་ཝེ་རའི་ཊི་ཐོབ་ན་ཆབ་ཁྱོང་སེ་གར་རུ་ཏང་མ་རུ་ཤིན་དེ་ཡང་ཏང་འདུག། ཆ་ན་ཀ་བི་ཀུ་བར་ཤིག་ཤིག་ཀ་ཡལ་ལོ་སེ་འདུག་ཀི་དེ་ཡང་ནོ་ཕལ་མང་བོ་ཟེར་བས་ཆ་ཟེར་བས་དེ་ཡང་ནོ་ཨི་ཤུ་ཤ་དེ་པོ་ལི་ནེ་ཤན་ནི་ཝ་ཇ་སེ་ཀ་ཨོ་ཊེམ་པ་རེ་ཅར་ཧའི་ཝ་ཇ་སེ་ཀ། ཆ་ན་ང་ཅི་ད་རེ་དེ་གི་རིན་ཧའུས་པོ་ང་ཏི་དེ་ལ་དྭགས་ཡར་ལ་མེག་སི་མམ་ཡུ་ཊི་ལའིཛ་བར་གོ་ཤིན་ཧའི་ལི་ཝེ་ཇི་ཊེ་བལ་ཀྲོབ་ཟེར་ཁན་ཅོ་ཤིན་ཡ་ཇིས་ཀི་ཀི་མད་ཛ་དཱ་ཧོ། ཆ་ཟེར་བས་ང་ཏི་མེ་ན་ལེགས་ན་པེ་ནེ་དང་སེ་མེང་གའི་ཅོ་སེ་གི་རིན་ཧའུས་ཅོ་སེ་ན་དེ་ནོ་ཡང་ང་ཏི་དེ་པ་ཏ་སབ་ཛི་ཏང་ན་ཀ་ཏོ་དེ་པ་ཏ་སབ་ཛི་ལ་ཡར་ལ་ང་ཏི་བ་ཧར་ལ་མར་ཀེཊ་ནོ་ཝེ་ལིའུ་ཡོང་ཆ་མིན། དེ་ཇ་གེ་ཀ་ང་ཏི་ཇེ་སེ་ཀི་ང་ཏི་ལ་ཊ་མ་ཊར་ཡོང་མ་བྲོ་ཀོ་ལི་ཡོང་མ་ཡ་ར་ཟེར་ན་བེང་གན་ཡོང་མ་ཤིམ་ལ་མིར་ཡོང་མ་ཡ་ར་ཁི་ར་ཡོང་མ་གོན་ཡོང་མ་ཨལ་ཡོང་མ་དེ་ཅིས་སུན་དེ་ཅིས་སུན་ནང་ཀུ་བ་ཏང་མོར་ཤིན། ཨོར་དགུན་ནི་ཊའིམ་པ་ནོ་ང་ཏང་ལི་ཕི་དེ་ཚེ་སི་རིབ་པ་ཏ་སབ་ཛི་ཡོང་ངད། འོ་ཙོགས་སུ་དགུན་ལ་དེ་གི་རིན་ཧའུས་སི་ནང་ཀུ་ཀ་དེ་ཅིས་སུན་ཏཡར་བར་ཤིན་ནི་ང་ཏི་ཟ་མིན་དར་ལ་དེ་ཅིས་སུན་ནི་ཕ་ཡ་ད་ཤེ་ཤིན་ཨོར་མར་ཀེ་ཊིང་ཀྲོབ་ནི་ཨ་ཝེ་ལེ་བི་ལི་ཊི་སེ་ཤེ་ཤིན་མེར་བ། ཀ་ས་ཌོག་ཊར་ཤ་བིར་ཧུ་སེན་ལེ་ཉེ་རང་སབ་ཇེཀ་མེ་ཊར་སི་པེ་ཤ་ལིསཊ་བཞུགས་ཏེ་ནོག་ཀེ་བི་ཀེ་ཀ་དེ་ནང་ནའང་ཉེ་རང་སློབ་ཚན་པོ་ཧོར་ཊི་ཀལ་ཅར་ཨིན་ནོག་ལེ། ཀེ་བི་ཀེ་ང་ཏི་སོ་ནམ་པེ་ཀ་ཤིང་ཏོག་ག་ཡར་རྒྱས་ཏང་ཅེས་སི་ཕི་ཡ་ཅི་མཛད་དད་ཡང་ཞིང་བད་པ་གུན་ལ་ཧ་གོ་སྤེལ་ཅེས་ལ་ངེ་ཞེ་ཀ་ཟུག་བརྩོན་འགྲུས་ཤིག་མཛད་དད་ནོག་ལེ། འདི་ཇ་ག་ཟངས་དཀར་ཨེ་ལ་ཀ་ནོ་ང་ཏང་ 3 से महीना 4 बड़ी मुश्किल से ང་ཏང་སི་ཛན་ལུས་སེ་འདུག། ཆ་ན་དེ་ཀྲོབ་ལ་ང་སྣ་ལང་ཟེར་ཀི་ཁོ་ཡང་སི་པེ་སི་ཕིག་ཊའིམ་ཅོང་ཅིན། जिसको 90 डेज़ मैच्योर हार्वेस्ट है फैन 120 दिन। ཁ་ཅིག་ད་ཁོ་རང་ཝེ་རའི་ཊི་ཡོང་ཅིན་ཨར་ལི་ཝེ་རའི་ཊི་ཟེར་ཁན་ཅིག་जिसको 90 दिन में तैयार ཤེ་ཅིན། ཁ་ཅིག་ཡོང་ཅན་120་དིན་དེ་ཏིན་ཊེམ་པེ་ཏཡར་ཆ་ཅན། ཆ་ན་ང་ཏི་ཟངས་དཀར་ཨེ་ལ་ཀ་ནོག་སིརཕ་ཇེ་སེ་ཀི་དི་ཡ་རེ་པ་དུམ་ཨེ་ལ་ཀ་ཟེར་དི་ས་ལ་པེ་སྟ་ར་ཟེར་དི་ཇ་ག་ནོག་མ་ན་ཨེགས་ཊྲིམ་མ་ན་ཝིནཌ་ལུང་པོ་འགྲོ་ལིང་མ་ལེགས་ན་ཆ་ན་དུས་ང་ཏི་ཕྲུ་ཊིང་ཕ་ལོ་རིང་ཆ་ཙ་ན་དེ་ནི་ཀ་ཨེ་ཕེཀྚ་བ་ཅན། ད་ཀི་དེ་ཊེམ་པེ་ནོག་ཁོ་པོ་ལི་ནེ་ཤན་ཆ་དགོས་ཤིན་ཡ་མེན་ན་ཡ་རང་ཕྲུ་ཊ་དེ་ཀ་མིན་ཏོག་བེ་ར་ལུས་པར་དགོས་ཤིན། ལུང་ལེགས་སེ་བཟོ་མེད་དོ་ན་ལུང་ཕུད་ཁྱོང་སེ་དེ་ཨི་ཤུས་བ་སེ་ང་ཏི་དེ་ཇ་ག་ན་ནོག་དེ་ཕྲུ་ཊ་ལ་ཨ་བི་སག་སེས་ཤིག་མ་ན་མི་འདུག། ཆ་ན་ང་ཏང་ད་རེ་ཡང་སི་པེ་སི་ཕིག་ཨེ་རི་ཡ་ཞིག་ཅིག་ང་ཏང་ཡ་རང་ས་ག་སོར་ཡོད་ཀི་ང་ཏི་ཟང་ལ་ས་ག་ཆ་ཟེར་ཀ་ཕི་པོ་པུ་ལར་ཟང་ལ་སིར་ང་ཏི་ཅུ་ལི་ཆ་ཟེར་ཨ་བི་ཏག་ཧེ་པོ་པུ་ལར། ཨི་ཝན་པ་དུམ་ཡང་ནོ་ན་ཕར་མར་ཁ་ཅིག་ཟེར་ཀི་ངི་ཞིང་ཡང་ནོ་ཀུ་ཤུ་ཡོད་ཟེར། དང་ཞིང་ང་ལྟ་སོང་དང་ནོ་ཁོའི་ཅི་འདུག་ཟེར་བ་ན་ཆ་ཆ་ཆེ་འདུག་མར་ཊོ་ཊ་ལི་ཁོ་པྲོ་ཊེག་ཤན་འདུག་མ་ལ་པེ་ཆོ་ཊ་སེ་ཨེ་རི་ཡ་ཅང་ནོ་ཚ་སི་དུན་པེ་ནང་པོ་འདུག་ཨེ་ས་ལ་ཨེ་ན་ནང་ཡོད་པ་ན་ལུང་པོ་མ་མོ་མ་ཕོགས་པ་དྲོན་མོ་ལུས་པ་ན་དེ་ནོ་ཐོ་ཌ་ཆེ་འདུག་མར་ཧའི་ལི་ཀོ་མར་ཤལ་ལེ་ཝལ་ལི་ཀ་མར་ཀེཊ་ཡང་བཏང་སེ་ཀོན་ཛུམ་ཆེ་ཡ་པབ་ལིག་ཨ་ཊྲེཀ་ཆེ་ས་བི་ལེ་ཝལ་ལི་ཨ་བི་ཕལ་ཅིག་ཆ་མི་འདུག། ཆ་ན་ང་ཏི་མེན་མག་སད་པོ་དོན་མད་ཀི་ཨེག་ཀོ་མར་ཤལ་ལའིཛ་ལེ་ཝལ་ལི་ཀ་ཆེ་ཕི་ཡ་ཨེག་ཕྲུ་ཊ་ཅིག་ཏཡར་ཆ། ताकि उससे उनको इनकम भी जनरेट हो जाए और मार्केट में क्रॉप भी, फ्रूट भी अवेलेबल है। ཆ་ན་ཅུ་ལི་ཀ་ཤག་ཅིག་ཨི་ཤུ་འདུག་ཀི་དེ་ཇ་ག་ནོག་ད་རེ་ཨེག་ཛིས་ཊིང་ཡོད་ཁན་པོ་བིལ་ཀུལ་ཨར་ལི་ཝེ་རའི་ཊི་ཨིན། ཨར་ལི་ཝེ་རའི་ཊི་ཟེར་ན་མགྱོགས་པ་སྨིན་ཆ། དེ་ཇེ་སེ་ཀི་ང་ཏི་ཀར་གིལ་ལ་ཁན་ཏེ་ཅུ་ལི་ཡོང་ཅན་དེ་ཅུ་ལི་ཇལ་དི་སྨིན་ཅན་ཨོར་ཁོ་མང་མི་བ་ཀ་ཅི་མང་མི་རྒོ་ཤ་མིན། ཆ་ན་ད་རེ་ཁོང་ཌི་མཱནཌ་བེན་འདུག་ཀི་ང་ཅང་དེ་ཧལ་མན་ཁྱོང་ཀར་ཀི་དེ་མར་གོ་ལ་ཁྱོང་ཨ་ལག་ཨ་ལག་ཝེ་རའི་ཊི་ཡོང་ཅན། དུ་ཨིན་ལེཊ་ཝེ་རའི་ཊི། ལེཊ་ཝེ་རའི་ཊི་ཟེར་ན་ཁོ་ཀམ་སེ་ཀམ་90་དིན་110་དིན་ཁོ་ཊའིམ་རྒོ་ཤིན། ཆ་ན་དེ་བ་ཀ་ཏོ་དེ་ཡང་མ་ཐོབ་པའི་ཕིར་དེ་ཅིས་པོ་ལ་དུ་སག་སེས་ཆ་མི་འདུག། ཆ་ན་དེ་ཇ་ག་ནོག་ང་ཏང་སབ་སེ་ཟོར་བཏང་མ་རྒོ་ཤིན་དུ་ཁན་ཏེ་ཀ། ཨབ་ང་ཏང་ཕར་མར་ཟེར་འདུག་སིར་ང་ཏང་ཟ་ཁས་མ་ལ་ཅུ་ལི་ཟེ་ཕི་ཡ་ཕན་མ་རྒོ་ཤིན་ཟེར་འདུག། ཆ་ན་ཕར་མར་ཨ་གར་སེ་ཧི་ཏ་རི་ཀེ་ཀ་ལྟ་ན་ག་ཏོ་ཅུ་ལི་སིརཕ་ཁ་ཏོ་ཏེ་ཤ་ལ་ཕུ་ཙ་མ་ལྟ་ཁོའི་ནང་ཁུ་ཀི་རྩུ་ཡོད་དེ་ང་ཏི་རྩུ་ཟེར་ཏེ། དེ་ཨིམ་པོར་ཊེནས་པོ་ལྟ་སེ་ཨ་གར་ཁན་ཏེ་ཅུ་ལི་ཀ་ང་ཏི་ཟོར་ཀ་དོ་བ་ན་ཁན་ཏེ་ཅུ་ལི་རྩུ་ང་ཏི་ལེགས་ང་ཏི་ཕི་ཡ་ལེགས་སེ་ན་ཀེན་སར་ཕི་ཡ་ཕན་ཆ་བ་ཀི་ང་ཏི་བོ་ཌི་མ་སཱཇ་བ་སཱཇ་བ་བལ་ལ་གོ་ཏེལ་སྐུད་འོ་ཙོགས་ལེ་ཕན་མི་མར་ཕིང་མི་ཕི་ཡ་རྩུ་མ་ལེགས་སེ་ན་ཕན་ངེས། ཆ་ན་ང་ཏི་ཁན་ཏེ་ཅུ་ལི་ཀ་ཟོར་བ་ན་ག་ཏོ་ང་ཏང་དེ་ཅིས་པ་ན་ཀ་མི་ཡ་བེད། བ་ཀི་ཨེ་བ་ཀི་ཕུ་མིན་མང་པོ་ང་ཏང་སྟར་ག་ཟེར་རེད་ཏ་ཀུ་ཤུ་ཟེར་རེད་ཡ་རང་ཟེར་ན་ག་ཏོ་ནཱཤ་པ་ཏི་ཟེར་རེད་ཡ་ཀུ་ཤུ་གུ་ར་བེར་དེ་ཅིས་སུན་ཨ་བི་ཏག་དང་ཊྲའིལ་ཧའི་ལེ་ཝལ་ཊྲའིལ་ལི་ཀ་ཆ་མ་ཆ་དུག། ཆ་ན་ང་ཏང་ཨིན་ཕིའུ་ཅར་ཨ་ནུག་ཨེགས་པི་ལོར་བ་ཆ། བ་ཀི་དེ་ཡ་ནུག་ང་ཏི་ཧོར་ཊི་ཀལ་ཅར་ཨན་ཌར་ཨེག་སི་བག་ཐོན་ཡོང་ཅིན་ཡ་རང་ས་པ་ཏ་དེ་སི་བག་ཐོན་པ་ ཀ་བ་ཉེ་ཞ་རང་ཚོགས་ཤུ་རང་ཟེར་དེ་ཡ་ཚེ་སྟ་ལུ་ལུ་ཟེར་རེ་དོང་ལེ། ཇི་ཀ་ཨ་གར་ང་ཏི་སང་ཟོར་བ་ན་ཆ་ཟེར་བ་ན་ང་ཏི་དིར་ཧར་ཇ་ག་ཨེ་ཝེ་ལེ་བལ་དུག། བཊ་ཨན་ཕོར་ཅུ་ནེཊ་དུག་ག་མ་ཝའིལཌ་དུག་ཨོལ་རེ་ཌི་ཨེག་ཛིས་ཊིང། ཁོའི་མ་ན་ཨེག་ཧོར་ཊི་ཀལ་ཅར་པྲོ་པར་ཨེག་མེ་ནེ་ཇི་མེནཊ་པྲེག་ཊིས་ཤིག་མ་ན་མེད་པ། ཆ་ན་ང་ཏི་ཀོ་ཤིཤ་པོ་དེ་ཡོད་ཀི་ང་ཏི་དི་ཀ་ཨེག་ཨོར་ཅར་ཅི་ད་ང་ཏི་ཟེར་ཨོར་ཅར་ཟེར་འོ་དེ་ཤེབ་ཅིག་ག་ཏང་སེ་ཅོ་སེ་ནི་དེ་ན་ཙམ་ཅིག་ཕ་ཡ་ད་དུག། དེ་ཅུ་ཆ་ཟེར་བ་ན་དེ་ཨོལ་རེ་ཌི་ཨེག་ཛིསཊ་དུག། ཨེག་ཏོ་པྲོ་ཌག་ཤན་ལེགས་སེ་ལེགས་མོ་དུག། ལེགས་སེ་ལེགས་མོ་ཆེ་དུག། ཆ་ན་ཨོལ་རེ་ཌི་ཨེག་ཛིསཊ་ཀ་ཆག་ཚིག་ཨིན་ཊར་ཝེན་ཤན་བ་ཆ་ཀི་དེ་ཧའི་ཊེག་ནོ་ལོ་ཇི་ཨིན་ཊར་ཝེན་ཤན་བ་ཆ་དེ་ཅི་ཟུན་པོ་པུ་ལར་བེ། ཆ་ན་ང་ཏི་ཀོ་ཤིཤ་པོ་དེ་ཡོད་ཀི་དེ་ཅི་ཟུན་ཨོལ་རེ་ཌི་ཨེག་ཛིས་ཊིང་ཀྲོབ་ནི་དུག་རིང་ནོག་ཨེག་ཨིམ་པྲུབ་མེནཊ་བ་ཆ། ཏ་ཀི་ཕར་མར་ལ་ཡང་ཛ་དཱ་མེ་ནད་བ་མ་དགོས་པ་ཡང་བ་ཀི་ང་ཏི་ཀ་ལི་མེ་ཊིག་ཕེག་ཊར་ཟུན་དུ་ནི་ཨ་སར་མ་བ་དེ་ཡང་ནོག་ཀྲོབ་པོ་ཨ་རམ་རུ་སག་སེས་ཆེ། ཏ་ཀི་ང་ཏང་ཕར་མར་ལ་ཕན། ཀྲི་ཤི་བི་གྱཱན་ཀེན་དྲ་པ་དུམ་མི་ཚན་རིག་པ་ཌོག་ཊར་ཤ་བིར་ཧུ་སེན་ལེ། དེ་རིང་ཉེ་ཞ་རང་གཙོ་ན་སི་ཀ་ལེབ་བདེན་པ་ཨི་ཀ་ནེ་ཧ་གོ་མང་པོ་ཞིག་ང་ཞ་བྱུང་། ཏེ་ནེ་རེ་བ་ཅོན་ང་ཏང་ཞིང་བད་པ་ལྷན་རྒྱས་ལ་ཏེ་ནེ་ཙམ་ཞིག་ཉེ་ཞ་རང་ཨི་ཀ་ཡང་སོ་མ་ཊེག་ནོ་ལོ་ཇི་འུན་ངོ་སྤྲོད་ཅོ་ཏེ་འུན་ཁོང་ཚུགས་པ་ལེབ་ཨིན། དེ་རིང་ཉེ་རང་ཏུས་ཕིངས་ཉེ་རང་མ་ཐུགས་རྗེ་ཆེ་ཇུ་ལེ་འོང་ལེ། ལྷན་རྒྱས་ཏེ་ནེ་དེ་རིང་ང་ཏང་ཏེ་ནེ་ KVK པ་དུམ་མི་གཙོ་ན་སི་ཀ་ནེ་ཞུ་ནང་ཨིན་ནོག། བདེན་པ་ང་ཏང་ཞིང་བད་པ་ས་བད་པ་གུན་ལ་ཙམ་ཞིག་ཧ་གོ་བོ་ང་ཏང་གཙོ་ན་སྣ་ཚོགས་གུན་ནི་ཀ་ནེ་ཐོབ་ཨིན། ཏེ་ཙམ་ཞིག་ང་ཏང་ཞིང་བད་དི་ཀ་ཡར་རྒྱས་ཆ་ཅེས་ཨིན་ནོག། ཏེ་ནེ་བདེན་པ་ཁོང་ནི་ང་ཏང་ཧ་གོ་སྤེལ་ན་ང་ཏང་ཊེག་ནོ་ལོ་ཇི་སོ་མ་འུན་ཧ་གོ་ཅུག་ན་ཏེ་ན་ཙོགས་ལ་ང་ཏང་ཞིང་བད་པ་གུན་ནི་ཏེ་ཀ་ལག་ལེན་ཅིག་ཅོ་ན་ཏེ་ནེ་ང་ཏང་ཞིང་བད་ས་བད་དི་ཐོག་ནེ་ཅི་ཕི་ཡ་ཡར་རྒྱས་མི་ཆ། ཏེ་ནེ་ཨིན་ན་ཙོགས་ལ་ཡང་ཏེ་ནེ་ཕཱམ་གུན་ནི་ཀ་ནེ་ཉེ་ཞ་གུན་ལ་ཧ་གོ་སྤེལ་ཅེས་སི་བརྩོན་འགྲུས་ཅོན། དེ་རིང་ཕི་ཡ་ཇུ་ལེ་ཐུགས་རྗེ་ཆེ། ཇུ་ལེ། ཐུགས་བསམ་བརྟན་པོ་ས་ལ་མཛད། འདི་ཐུགས་ འདི་ཐུབ་མི་ཚེ་ཤོག་བུའི་ཀ་བཅད་ནང་ཐུགས་བསམ་བརྟན་པོ་སལ། བཅད་ནང་ཐུགས་བསམ་བརྟན་པོ་སལ། ཨོ་སེམས་པོ་མ་ཅོ་ཤོག་བུ་ཙོ། སེམས་ཐད་ན་བྲིས་ཡང་མ་ཐད་ན་བཅད། སེམས་ཐད་ན་བྲིས་ཡང་མ་ཐད་ན་བཅད། ཡིན་ནང་ཁོང་ངི་ཐུགས་བསམ་ནང་། ཡིན་ནང་ཁོང་ངི་ཐུགས་བསམ་ནང་། སེམས་ནང་ཤོག་བུ་ཅི་ཁྱད་ཅིག་སེམས་ནང་ཤོག་བུ་ཅི་ཁྱད་ཅིག་ཡིན་ནང་ཁོང་ངི་ཐུགས་བསམ་ནང་། ཡིན་ནང་ཁོང་ངི་ཐུགས་བསམ་ནང་། སེམས་ནང་ཤོག་བུ་ཅི་ཁྱད་ཅིག་སེམས་ནང་ཤོག་བུ་ཅི་ཁྱད་ཅིག་སེམས་པ་ཐད་ནང་སྐབས་སེ་བྲིས། སེམས་པ་ཐད་ནང་སྐབས་སེ་བྲིས། སེམས་པ་མ་ཐད་སྐབས་སེ་བཅད། སེམས་པ་མ་ཐད་སྐབས་སེ་བཅད། ཨོ་སེམས་པོ་མ་ཅོ་ཤོག་བུ་ཙོ། སེམས་ཐད་ན་བྲིས་ཡང་མ་ཐད་བཅད། སེམས་ཐད་ན་བྲིས་ཡང་མ་ཐད་བཅད། ཤོག་སྟོང་སྟོང་པའི་མི་ཚེ་བོ། ཤོག་སྟོང་སྟོང་པའི་མི་ཚེ་བོ། ཆད་ནང་འགྱོད་པ་ཅི་ཞིག་ཡོད། ཆད་ནང་འགྱོད་པ་ཅི་ཞིག་ཡོད། ཤོག་སྟོང་སྟོང་པའི་མི་ཚེ་བོ། ཆད་ནང་འགྱོད་པ་ཅི་ཞིག་ཡོད། ཆད་ནང་འགྱོད་པ་ཅི་ཞིག་ཡོད། བྲིས་པའི་མི་ཚེ་རི་མོ་བོ། བྲིས་པའི་མི་ཚེ་རི་མོ་བོ། བཅད་ན་མི་ཚེ་ཕམ་པོ་ཞིག་བཅད་ན་